ܓܢܐ، ܐܘܐ ܓܘܢܩܐ ܢܘܪܝ ܝܠܗ، أكيد ܝܕܥܬ ܠܗ، ܗܕܝܐ ܒܬ ܗܡܙܡ ܠܢ ܚܕܟܡܐ ܟܡܐ ܚܒܪ̈ܢܐ ܒܠܥܙܐ ܡܕܢܚܝܐ، ܦܩܕ. ܟܝܢܬܝ ܠܘܟܘܢ، ܐܢܐ ܫܡܝ ܢܘܪܝ، ܒܐܡܪܐ ܢܘܪܝ ܙܟܘ. ܗܕܝܐ ܓܘ ܡܬܐ ܕܓܘܕܣܠܘ ܝܘܚ. ܐܟܐ ܒܚܝܐ ܝܢܐ ܒܘܫ ܡܢ 1500 ܟܠܦܬܐ ܕܐܬܘܪ̈ܝܐ، ܝܥܢܝ family ܐܬܘܪ̈ܝܐ ܐܟܐ. ܐܬܘܪ̈ܝܐ ܩܕܡܝܐ ܕܒܐܬܝܐ ܝܢܐ ܠܡܬܐ ܕܓܘܕܣܠܘ، ܐܢܝ ܒܘܫ ܡܢ 50 ܫܢ̈ܐ ܝܠܗ. ܗܕܝܐ ܐܝܬܠܢ، ܒܢܝ ܠܢ ܚܡܫܐ ܥܘܡܪ̈ܢܐ ܐܟܐ، ܐܝܬܠܢ ܫܘܬܦܘܝܬ̈ܐ، ܚܘܝܕܐ ܕܥܠܝܡܘܬܐ ܐܝܬܠܢ. ܪܒܐ ܪܒܐ ܐܬܘܪ̈ܝܐ ܐܝܬܠܢ ܦܘܠܚܢܐ ܕܓܢܝܗܝ ܐܟܐ. ܘܐܢܝ ܐܚܪ̈ܢܐ ܒܦܠܚܐ ܝܢܐ ܦܘܠܚܢ̈ܐ ܕܓܪܡܢܝܐ. ܐܬܘܪ̈ܝܐ ܐܟܐ ܚܕܝܐ ܝܢܐ، ܝܥܢܝ ܠܝܬܠܢ problem ܡܢܕܝ ܠܝܬܠܢ. ܝܐ، ܡܢܕܝ ܐܚܪܢܐ ܐܡܪܢ ܠܗ. ܝܐ، ܐܡܪܢ ܫܠܡܝ ܩܐ ܟܠܗ ܐܬܘܪ̈ܝܐ ܕܐܬܪ̈ܘܬܐ ܕܪܘܣܝܐ ܟܠܗ. ܦܘܫܘܢ ܒܫܝܢܐ. ܫܠܡܐ ܥܠܘܟܘܢ، ܗܕܝܐ ܒܬ ܡܗܡܙܡ ܪܫܐ ܕܫܘܬܦܘܬܐ ܐܬܘܪܝܬܐ ܓܘ ܡܕܝܢܬܐ ܕܓܘܬܪܣܠܘ، ܪܒܝ ܥܙܝܙ ܙܝܬܘܢ. ܡܠܦܘܢ ܥܙܝܙ، ܡܘܕܥ ܠܢ ܪܘܚܘܟ. ܒܚܒܪܐ ܕܫܠܡܐ ܥܠܝܟܘܢ، ܥܙܝܙ ܙܝܬܘܢ، ܘܫܠܡܐ ܕܗܘ ܚܕܪܐ ܕܓܘܬܪܣܠܘ، ܗܪ ܟܐ ܐܝܬܠܢ ܗܪ ܟܐ ܚܡܫܐ ܚܕܪ̈ܐ، ܥܐܕ، تابع ܕܥܕܬܐ ܕܘܥܐ ܡܝܕܢ ܗܪ ܟܐ ܓܘܬܪܣܠܘ. ܐܕܝܘܡ ܗܪ ܟܐ ܡܫܬܘܬܦܢܐ ܟܕ ܝܗܘܐ ܚܕܪܐ ܐܬܘܪܝܐ، ܐܡܬܘܢܝܐ، ܗܪ ܟܐ ܓܘܬܪܣܠܘ ܟܕ ܝܗܘܐ ܘܚܕܘܝܐ. ܐܕܝܘܡ ܗܪ ܟܐ ܡܫܬܘܬܦܢܐ ܟܕ ܠܢ ܙܕܪܡܐ 1500، 2000 ܦܪ̈ܨܘܦܐ ܕܐܕܝܘܡ ܡܫܬܘܬܦܐ ܠܗܘ ܝܘܡܐ ܕܘ ܕܢܚܪܘܝܐ. ܐܚܢܢ ܐܝܟ ܟܐ ܥܡܐ ܐܬܘܪܝܐ ܟܐ ܥܒܕܝܢ ܕܘܥܐ ܡܝܕܢ ܐܣܪܝܐ ܘܪܝܦܝ ܟܠܗ. ܘܐܕܝܘܡ ܡܦܨܝܚܘܝܐ ܝܢܐ غلبة، ܐܕܝܘܡ ܒܝܘܡܢ̈ܐ ܕܟܕ ܐܚܢܢ ܚܕܝܪ̈ܐ ܗܪ ܟܕ ܘܟܐ ܥܒܕܝܢ ܩܐ ܚܕܝܪ̈ܐ. ܝܘܡܐ ܕܢܚܪܘܝܐ ܒܫܘܩܐ ܕܓܘܬܪܣܠܘ. ܗܢܐ ܗܘ ܥܪܒܢܐ ܕܢܚܪܘܝܐ، ܣܡܐ ܟܬܠܐ ܘܫܡܒܘܪܟܬ، ܚܠܩܐ ܕܒܪܘܙܐ، ܬܝܩܢܐ ܒܣܝܡܐ ܝܢܐ ܘܡܓܪܒܝܢܐ ܝܢܐ. ܘܐܡܪ ܡܐܝܟܐ ܟܘܬܐ ܕܣܬܢܐ ܡܢ ܗܕܝ؟ ܐܢܐ ܫܒܘ ܫܘܒܢ ܟܘܬܐ ܝܢܐ ܡܘܣܐ ܕܪܝܡܘ ܥܦܪܐ ܕܐܬܘܪ. ܐܕܝܘܡ ܟܐ ܥܝܫܢ ܒܐܠܡܢܝܐ. ܗܘܕܝ. ܗܘܕܝ ܠܗ. ܐܢܐ ܫܡܝ ܐܠܡܣ ܓܘܢܝܘ، ܘܡܫܬܐ ܝܘܢ ܕܚܕܪܐ ܕܪܒܝ ܓܘܬܪܣܠܘ، ܘܡܫܬܐ ܝܘܢ ܬܠܡܝܕܢܬܐ ܕܚܕܪܐ ܕܪܒܝ ܓܘܬܪܣܠܘ، ܥܕܬܐ ܕܕܦܠܘ. ܡܢ ܩܕܡ ܟܐ ܝܬܘܢ ܣܘܪܝܘܝܐ ܗܪ ܟܐ ܓܘܬܪܣܠܘ؟ تقريباً 10000 ܘܙܕܪܬ. ܟܘܬ ܓܘ ܕܘ ܕܝܬܘܢ ܒܕܘ ܦܘܠܟܠܘܪ ܡܝܕܘܢܐ؟ ܝܐ. ܐܝܬܠܢ ܓܘ ܕܘ ܕܣܦܝܪܓܠܘ تقريباً ܡܢ ܫܢܬܐ ܕܐܢ 1985. ܘܠܥܕܘ ܫܢܐ ܒܟܝܣܐ ܓܗܐ، ܘܟܕ ܠܢ ܓܘ ܕܘ ܕܦܘܠܟܠܘܪ ܐܕܝܘܡ ܓܪܘܩ ܕܢܝܟܣܬܢ. ܓܪܘܩ ܕܪܩܕܐ ܕܡܪܕܘܬܐ ܝܠܗ ܕܣܘܪܝܘܝܐ. ܝܠܡܐ ܙܘ ܦܠܝܡܢܘ ܓܙܐ ܠܘ ܥܡܐ ܝܕܢ ܕܪܘܣܝܐ، ܗܟܐ ܕܒܥܐ ܕܘܒܬܐ ܫܠܘܡܐ. ܐܘܟܝ، ܟܘܒܝܢ ܠܘ ܥܡܐ ܣܘܪܝܘܝܐ ܡܫܝܚܝܐ ܕܒܪܝܬܐ ܟܠܗ، ܘܛܠܒܝܢܐ ܫܝܢܐ ܫܠܘܡܐ ܠܘ ܥܡܐ ܝܕܢ ܣܘܪܝܐ ܣܬܝ. ܓܘܪܓ، ܡܘܕܥ ܠܢ ܪܘܚܘܟ ܡܢ ܗܕ. ܐܢܐ ܫܡܝ ܓܘܪܓ ܝܫܘܥ، ܕܪܫܢܐ ܕܓܘܕܐ ܕܢܝܢܘܐ ܕܪܩܕܐ، ܕܫܘܬܦܘܬܐ ܐܬܘܪܝܬܐ ܕܓܘܬܪܣܠܘ، ܐܬܪܐ ܕܓܪܡܢ. ܐܕܝܘܡ ܠܐܟܐ ܐܬܝܐ ܝܘܚ، ܝܐܡܪܝ ܠܗ ܝܘܡܐ ܕܢܘܟܪܝܐ، ܟܠ ܚܕ ܡܘܕܐ ܡܘܕܝ ܝܠܗ ܡܪܕܘܬܐ ܕܝܗ ܓܘ ܕܐܗܐ ܝܘܡܐ. ܘܐܕܝܘܡ ܐܦ ܐܚܢܝ ܡܫܘܬܦܚ ܠܐܟܐ ܕܥܒܕܚ ܚܕ ܡܢܕܝ ܫܟܠܢܐ، ܝܥܢܝ ܡܟ ܕܝܘܚ ܡܘܕܝܐ ܐܢܐ ܚܡܫܐ ܐܫܬܐ ܫܢ̈ܐ ܕܐܝܬܠܢ ܓܘ ܫܘܬܦܘܬܐ ܟܐ ܡܕܝܐ ܚܕ ܡܢܕܝ ܫܦܝܪܐ. ܘܒܚܝܠܐ ܕܐܠܗܐ ܡܪܕܚ ܠܗ ܐܘ ܥܡܐ ܕܝܢ ܕܝܠܗ ܐܬܝܐ، ܐܝܬ ܡܢܝܢܐ ܕܐܢܫ̈ܐ ܪܒܐ ܐܬܝܐ ܝܢܐ. ܘܒܚܝܠܐ ܕܐܠܗܐ ܡܢܬܝ ܚܕ ܝܘܡܐ ܡܚܙܚ ܬܪܝ ܪܩܕܐ ܕܚܕ ܫܦܝܪܐ، ܕܡܘܕܝ ܠܢ ܐܬܪܐ ܕܝܢ. ܘܥܙܠܝܕܘܟ ܡܐܝܟܐ ܝܘ ܡܐܝܟܐ ܟܘܬܬ؟ ܐܢܐ ܡܢ ܐܬܪܐ ܕܒܝܬ ܢܗܪܝܢ، ܡܢ ܐܬܪܐ ܕܩܡܫܠܝ ܝܘܢ ܐܬܝܐ ܡܢ ܣܘܪܝܐ. ܐܢܐ ܐܫܬܐ ܫܢ̈ܐ ܕܝܘܢ ܐܬܝܐ ܠܐܟܐ ܡܘܪܟܒܐ ܚܕ ܓܘܕܐ ܫܦܝܪܬܐ ܓܘ ܫܘܬܦܘܬܐ ܕܐܬܘܪ̈ܝܐ ܓܘ ܡܕܝܢܬܐ ܕܓܘܬܪܣܠܘ، ܓܪܡܢ. ܗܘܕܝ ܣܓܝ. ܒܣܝܡܐ ܪܒܐ، ܫܠܡܐ ܘܐܝܩܪܝ، ܒܣܝܡܐ ܪܒܐ. ܟܐ ܥܝܣܐ ܒܓܘܬܪܣܠܘ؟ ܗܕܘܡܐ ܒܚܘܕܪܐ ܐܬܘܪܝܐ؟ ܡܝܡܐ؟ ܡܬܡܘܢܝ. ܐܕܝܘܡ ܡܢ ܟܘ ܣܝܡܝܬ ܐܕܝܘܡ ܐܪܟܝ؟ ܐܕܝܘܡ ܐܬܝܢ ܦܪܓܝܢ ܥܠ ܢܘܟܪ̈ܝܐ. ܝܘܡܐ ܕܢܘܟܪ̈ܝܐ ܝܘܡܐ. ܐܓܠܒܐ ܦܪܓܝܢ ܥܠ ܢܘܟܪ̈ܝܐ. ܟܠܢ ܩܐ ܚܘܕܪܐ ܐܬܘܪܝܐ ܟܘ مشترك ܐܘܚܐ ܒܝܘܡܢ̈ܐ. ܓܒܝܪܘ ܗܕ ܟܡܐ ܢܥܝܡ̈ܐ ܟܬܠܘܟ؟ ܡܠܘ ܛܘܪܐ ܠܗ. ܕܘܒܬ ܫܠܘܡܐ ܠܐܬܘܪ̈ܝܐ ܕܪܘܣܝܐ. ܘܦܝܠܝܡܢܘ ܟܘ ܡܫܕܪܢܘ ܠܪܘܣܝܐ، ܟܬܠܢ ܦܘܕܐ ܕܘܥܐ ܡܝܕܢ ܬܡܐ ܓܘ ܕܡܚܬܝܠܐ ܒܦܘܬܬܐ. ܐܬ ܡܠܝ ܕܪܒܘ ܫܡܥ ܘܣܝܘܡܐ ܕܘܡܟ ܠܥܡܝܟܘܢ. ܓܠܒܐ ܒܣܝܡܐ. ܐܢܝ ܫܢ̈ܐ ܓܠܒܐ ܟܫܝܪ̈ܐ ܝܢܐ، ܓܠܒܐ ܐܬܪ، ܓܠܒܐ ܦܪܝܚܐ ܝܢܐ ܕܐܬܪ ܟܠܗ. ܘܫܠܘܡܐ ܠܘ ܡܫܕܪܬ ܠܘ ܥܡܐ ܕܪܘܣܝܐ. ܫܠܘܡܐ، ܫܠܘܡܐ ܠܥܡܐ ܕܟܠܗ ܬܡܐ. ܦܬܝܚܐ ܥܡܐ ܣܘܪܝܝܐ ܘܐܬܘܪܝܐ. ܐܝܘܐ. ܬܘܕܝ، ܬܘܕܝ. ܗܣܐ ܡܫܓܠܬ ܡܘ ܚܒܪܐ. والله ܟܠ ܡܢܕܝ. ܐܝ ܕܪܒܘ ܟܘ ܚܘܙܬܐ ܦܠܚܘܢܐ ܕܘ ܚܘܕܪܐ ܗܕ؟ ܐܘ، ܦܠܚܘܢܐ ܕܐ ܓܠܒܐ ܛܒܐ ܝܢܐ. ܐܢܝ ܫܢ̈ܐ ܝܢܐ ܛܠܒܝܢܐ ܡܢ ܟܠܢ ܩܐ ܐܬܪܐ ܟܘܬܢ. ܘܠܟܠ ܩܨܪܝ ܒܣܝܘܡܐ ܕܘ ܡܢܕܝ، ܘܡܢ ܟܠ ܡܢܕܝ ܝܥܢܝ ܒܣܝܡܐ ܟܘ ܦܘܝܬ. ܡܐܝ ܟܘ ܟܘܬܝܬܘܢ؟ ܐܚܢܢ ܡܢ ܒܝܬ ܢܗܪܝܢ. ܡܐܝ ܐܩܠܝܡܐ؟ ܡܢ ܛܘܪ ܥܒܕܝܢ، ܡܢ ܓܘܙܪܬܘ، ܡܐܝ ܟܘ؟ ܙܝܬܘܢ. ܐܚܢܢ ܟܦܪ ܙܘܝܢܐ. ܒܣ ܡܢ ܛܘܪ ܥܒܕܝܢ ܗܬܘ. ܐܝ. ܗܬ ܡܢ ܓܘܙܪܬܘ ܗܬ؟ ܡܢ ܩܡܫܠܘ؟ ܠܐ، ܐܢܐ ܗܘܝܘܢ ܒܩܪܕܘܟܐ. ܐܠܘ. ܐܝܡܣܐ ܬܡܐ ܗܘܝܘܢ. ܐܠܘ. ܐܝ، ܐܢܐ ܥܡܬܝ ܟܠ ܥܘ ܓܠܒܐ. ܐܝ. ܐܢܐ ܡܪܘܝ ܠܗ ܡܫܓܠܐ ܗܘܝܐ ܡܘܡܐ ܐܝܡܘ. ܫܠܘܠܘ. ܠܐ ܒܣ ܒܝܬ ܥܕܘ ܐܗܠ. ܠܐܢ ܐܚܢܢ ܥܡܐ ܕܐ ܟܠܗ ܐܗܠ ܝܢܐ. ܡܫܝܠܢ ܥܠ ܚܕܘܕܐ ܟܠܗ ܝܢܐ ܕܚܕܘܕܐ ܝܢܐ. ܐܘܟܝ، ܬܘܕܝ ܐܠܝܟܘܢ ܝܐ. ܬܘܕܝ. ܫܝܠܘ. ܐܢܫ̈ܐ ܝܘܢ ܟܠܗ ܗܕܡܐ ܕܝܢ ܫܘܬܦܘܬܐ ܐܬܘܪܝܬܐ ܓܘ ܡܕܝܢܬܐ ܕܓܘܬܪܣܠܘ. ܗܕܝܐ ܡܗܡܙܡܚ ܚܕܟܡܐ ܥܡ ܚܒܝܒ. ܦܩܕ ܚܒܝܒ ܡܐܝܟܐ ܝܘܬ، ܡܐܝܟܐ ܐܬܐ ܠܘܟ؟ ܐܢܐ ܐܬܘܪܝܐ ܡܢ ܣܘܪܝܐ ܩܬܝ، ܡܢ ܕܡܕܝ ܕܡ ܡܛܫ ܡܕܝܢܐ ܗܠܡܘܢ، ܘܠܐ ܝܬܝܒܐ ܠܐܟܐ ܒܓܘܬܪܣܠܘ، ܒܠܟܐ ܐܢܐ 10 ܫܢ̈ܐ ܠܘܟ ܠܐܟܐ ܝܬܝܒܐ ܒܓܘܬܪܣܠܘ. ܡܪܘ ܚܒܪ ܕܫܝܡܘܢ ܒܫܝܢܐ ܐܬܐ ܠܘܟ ܐܬܪܐ ܕܓܪܡܢ، ܘܒܫܝܢܐ ܟܠܘܟ. ܬܘܕܝ ܣܓܝ. ܐܝܬܠܢ ܚܕ ܙܡܪܐ ܐܟܐ ܕܟܐ ܚܝܐ ܓܘ ܡܕܝܢܬܐ ܕܓܘܬܪܣܠܘ، ܫܡܗ ܐܢܕܪܘܣ ܒܓܢܕܝ ܝܠܗ. ܒܣ ܡܨܐ ܒܠܥܙܐ ܡܥܪܒܝܐ ܡܗܡܙܡ. ܐܢܕܪܘܣ ܡܚܟܝ ܥܠܘܟ ܡܢ ܗܬ ܡܢ ܗܬ. ܐܘܢܘ. ܐܘܢܘ ܐܢܕܪܘܣ ܒܓܢܕܝ ܝܠܗ. ܘܠܕܢܘ ܒܝܩܠܝ ܕܘ ܕܪܒܘ، ܛܘܪ ܥܒܕܝܢ. ܡܐܝܡܐ ܟܘ ܥܝܫܐ ܬܪܟ ܒܓܘܬܪܣܠܘ؟ ܐܢܝ ܡܪ 15 ܫܢ̈ܐ. ܡܐܝܡܐ ܗܬ ܙܡܘܪܐ؟ ܡܪ ܐܢܝ ܟܐ ܒܝ 20. ܛܘ. ܟܘ ܙܡܪܬ ܒܬܪ ܠܥܙܐ ܡܥܪܒܘܝܐ ܡܕܢܚܘܝܐ؟ ܗܡ ܡܕܢܚܘܝܐ ܗܡ ܡܥܪܒܘܝܐ ܒܝܠܗ. ܗܘ ܫܠܘܡܐ ܠܘ ܥܡܐ ܕܪܘܣܝܐ ܘܦܝܠܝܡܢܘ ܓܙܝܠ ܬܡܐ. ܩܕܡܝܢܐ ܫܠܘܡܐ ܝܚܘܪܝܬܢ ܠܘ ܥܡܐ ܕܟܐ ܒܪܘܣܝܐ، ܟܘ ܥܝܫ ܬܡܐ، ܫܠܘܡܐ ܝܚܘܪܝ. ܬܘܕܝ. ܗܕܝܪܐ ܝܢܐ. ܒܣܢܐ ܡܚܟܝ ܠܢ ܐܪܟܐ ܡܢ ܟܝܬܐ ܕܝܘܡܐ. ܕܐܟܝ ܝܢܐ ܡܘܪܝ. ܚܙܝܘܢܐ ܢܘܫܐ، ܟܢܐ ܟܡܙܒܢܝ ܡܘܟܠܘܢܐ. ܡܢ ܟܝܬܐ ܐܪܟܐ ܕܝܘܡܐ؟ ܐܕܝܘܡܐ ܝܘܡܐ ܕܢܘܟܪܝܐ ܝܘܡ، ܘܚܕ ܡܚܘܐ ܘܪܩܕܝܕܐ، ܡܘܟܠܘܢܝܕܐ. ܐܢܝ ܟܡܐ ܫܢ̈ܐ ܒܓܘܬܪܣܠܘ ܗܬ؟ ܐܢܝ 34 ܫܢ̈ܐ. 34 ܫܢ̈ܐ ܒܓܘܬܪܣܠܘ. ܡܩܐ ܟܬܠܢ ܥܡܐ ܐܪܟܐ؟ ܫܒܐ ܝܠܘܟ ܟܡܐ، ܡܩܐ ܟܬܠܢ ܥܡܐ ܐܪܟܐ؟ 10000. 10000. 10000 ܒܫܘܬܐ. 10000 ܦܪ̈ܨܘܦܐ ܐܝܬܠܢ ܐܟܐ ܓܘ ܡܕܝܢܬܐ ܕܓܘܬܪܣܠܘ. ܫܠܘܡܐ ܠܐܬܘܪ̈ܝܐ ܕܪܘܣܝܐ. ܫܠܘܡܐ ܫܠܘܡܐ ܠܐܣܪܝܐ ܕܪܘܣܝܐ ܟܠܗ. ܟܠܗ ܚܢܝ. ܐܠܝܣ ܡܘ ܟܘ ܣܡܝܬܐ ܐܕܝܘܡ ܐܪܟܐ؟ ܐܕܝܘܡ ܗܘ ܝܘܡܐ ܕܢܘܟܪܝܐ، ܦܨܝܚܐ ܝܢܐ ܐܪܟܐ، ܟܬܠܢ ܥܡܐ ܓܠܒܐ. ܘܟܘܬܐ ܠܢ ܟܝܦ، ܟܘ ܣܝܡܝ ܫܬܘܝܐ ܘܡܘܟܠܘ، ܘܡܟܝܦܝܢܐ ܟܝܬܘ ܪܩܘܕܐ ܕܘ ܦܘܠܟܠܘܪ ܕܝܕܢ ܕܢܘܟܪܝܐ، ܟܠܗ ܟܝܬܘ ܕܘ ܥܠܡܝܕܢ، ܟܠܗ ܟܝܬܘ ܕܣܘܪܝܐ، ܟܠܗ ܟܝܬܘ. ܓܠܒܐ ܦܨܝܚܐ ܝܢܐ، ܟܘ ܡܟܝܦܝܢܐ، ܟܘ ܫܘܬܝܢܐ، ܟܘ ܩܪܝܢܐ ܥܡ ܚܕܘܕܐ. ܘܟܡܝܢܐ ܕܘܡ ܠܝ ܦܨܝܚܘܬܐ ܗܘ ܚܕ ܕܗܘܝܢܐ ܥܡ ܚܕܘܕ̈ܐ. ܬܘܕܝ. ܬܕܪܣ ܗܝܕܪ ܒܘܟܘ ܚܘܙܬ ܝܘܡܢ̈ܐ ܘܥܪܟܐ ܕܢܘܟܪ̈ܝܐ؟ ܪܘ ܓܠܒܐ ܛܒ ܚܘܙܢܐ، ܦܨܝܚܘܬܐ ܓܠܒܐ. ܝܘܡܐ international ܟܡܝܠܐ ܝܠܗ، ܝܘܡܐ ܕܢܘܟܪ̈ܝܐ. ܥܡܐ ܚܠܝܛܐ ܡܬܘܐ ܫܚܠܦܐ ܢܘܟܪ̈ܝܐ ܕܪܘܢ ܟܠܗ ܕܟܘܬܢ. ܚܕ ܚܘܙܐ ܚܒܪܘܢ ܥܪܟܐ. ܦܝܫܬܐ ܝܘܡܐ ܥܡ ܚܕܘܕ̈ܐ ܚܕ ܚܘܝܐ ܓܠܒܐ ܒܣܝܡܐ. ܡܩܐ ܟܬܠܢ ܐܬܘܪ̈ܝܐ ܥܪܟܐ ܒܡܕܝܢܬܐ ܕܓܘܬܪܣܠܘ؟ تخمينا ܐܘܚܐ. تقريبا 2000 ܐܢܣܢ، 2000 ܩܪܝܒܐ ܡܕܐ ܟܝܬܘ ܟܡܐ. ܡܘ ܥܕܬܘܬܐ ܟܝܬܘ ܚܘܕܪܐ؟ ܥܕܬܘܬܐ ܟܝܬ ܐܪܒܥ ܥܕܬܘܬܐ ܒܓܘܬܪܣܠܘ. ܙܘܕܢܐ ܠܘ؟ ܐܪܒܥ. ܟܝܬ ܩܪܝܙ ܓܘܬܪܣܠܘ، ܝܥܢܝ ܓܠܒܐ ܝܢܐ. ܘܚܘܕܪܐ، ܟܝܬ ܚܘܕܪܐ ܕܩܪܝܬܐ ܕܡܝܢܐ ܕܛܘܪܐ ܟܠܗ، ܟܝܬ ܡܥܕܝܬܐ ܕܡܝܢܐ 18 ܚܘܕܪܐ ܟܝܬܘ. ܗܬܘ ܥܣܠܝܕܘܟ ܡܐܝܟܘ ܝܘ، ܡܐܝܟܘ ܬܐ ܠܥܪܟܐ؟ ܐܚܢܢ ܡܪܟܐ ܚܘܝܢܐ ܥܣܠܝܕܐ. ܐܢܝ ܟܡܐ ܫܢ̈ܐ ܥܪܟܐ ܐܬ؟ ܐܢܝ 26 ܫܢ̈ܐ. ܒܛܘܪ ܥܒܕܝܢ ܝܥܢܝ، ܥܪܟܐ ܓܘ ܛܘܪ ܥܒܕܝܢ ܝܘ؟ ܛܘܪ ܥܒܕܝܢ ܐܬܝܢܐ، ܘܩܪܝܬܐ ܕܐܢ ܥܪܟܐ ܚܝܘ. ܘܦܝܠܝܡܢܘ ܟܘ ܡܓܪܫ ܠܗ ܥܡܝܕܢ ܕܪܘܣܝܐ ܟܬ ܚܕܘ تلفزيون، ܡܝܬܢܚܬܐ ܒܥܠܘܚܐ. ܟܒܥܐ ܕܘܪܐ ܫܠܘܡܐ ܥܠ ܥܡܝܕܢ ܕܪܘܣܝܐ، ܫܡܥ ܩܡܘ ܣܝܦܘ ܡܚܙܡ ܠܬܡܐ. ܟܘ ܒܝܢܐ ܫܠܘܡܐ ܠܗ ܥܡܝܕܢ ܣܘܪܝܐ ܟܠܗ ܒܠ ܐܪܒܥ ܩܪܢܘܬܐ ܟܬܝܘ ܒܪܝܬܘ. ܕܒܪܝܬܘ ܟܠܗ ܘܕܪܘܣܝܐ ܣܐ ܟܘ ܒܝܢܐ ܫܠܘܡܐ. ܘܟܘ ܒܝܢܐ ܟܫܝܪܘܬܐ ܣܐ ܒܚܝܬܐ ܕܗܘ ܬܡܐ ܕܡܝܢܐ ܕܗܘ ܠܗ ܐܣܝܪܘܬܐ ܥܡ ܚܕܘܕ̈ܐ ܕܗܘ ܠܢ ܓܠܒܐ ܟܬܘ ܡܕܐ ܒܣܝܡܐ. ܘܡܢܘ تقريبا ܐܦ ܟܠܢ ܢܘܟܪ̈ܝܐ ܕܡܝܢܐ ܠܗ ܥܡܝܕܢ ܢܘܟܪ̈ܝܐ ܦܠܢ ܐܣܝܪܘܬܐ ܥܡܝܗܝ. ܦܨܝܚܘ ܝܢܐ ܒܡܕܘܢܢܝ. ܕܡܝܢܐ ܒܢܘ ܩܘܣܢܐ ܩܕ ܡܢܚ ܦܪܣ ܚܙܘܐ ܕܡܢܚ ܬܘ ܡܕܢܘ. ܘܕܟܘܪܫܝܬܐ ܘܚܕ ܡܕܘܢܐ ܡܫܝܥܝܬܘ ܠܗ ܕܡܟ ܐܣܝܪܘܬܐ ܓܠܒܐ ܥܡ ܚܕܘܕ̈ܐ. ܦܨܝܚܘ ܝܢܐ ܐܦ ܩܘܣܐ ܐܦ ܩܘܣܐ. ܬܘܕܝ ܣܓܝ.